နဲ့ ပတ်သက်တဲ့ အကြောင်း မော်လကေ တပည့်တော်ဆု အဖေရဲ့မွေးမှာ တပည့်တော်ဆုနဲ့ ပတ်သက်တဲ့ ကြေညာစရာများကို ကြေညာသွားမယ့် အချိန်ဖြစ်ပါတယ်။ အဖေမှာ ဆက်လက် အခွင့်အရေးများမှာ ဘုန်းတော်ချီးမွမ်းပါတယ်။ ရှေးဦးစွာ အသက်ရှင်သော ဘုရားသခင်ရဲ့ ဂုဏ်ကျေးဇူးတော် ချီးမွမ်းပါတယ်။ ကျွန်တော်တို့ ဒီနေ့ဟာဆိုလို့ရှိရင် ကမ္ဘာ့ကလေးများနေ့ အထိမ်းအမှတ် တနင်္ဂနွေနေ့ ဝတ်ပြုကိုးကွယ်ခြင်း အစီအစဉ် ဖြစ်ပါတယ်။ ဒေါက်တာမော်လကေ တပည့်တော် မော်လကေ တပည့်တော်ဆု တော်ယုံကြည်သူ ဓမ္မမိတ်ဆွေများအားလုံးလည်း ဒီနေ့ဆိုလို့ရှိရင် ကလေးများနေ့ အထူးအစီအစဉ် ဝတ်ပြုကိုးကွယ်ခြင်း အစီအစဉ် ဖြစ်ပါကြောင်း အားလုံးကို ရှေးဦးစွာ ဖော်ပြလိုပါတယ်။ ကျွန်တော်တို့ မော်လကေ တပည့်တော်ဆု ကျော်တနင်္ဂနွေ မနက်ပိုင်း မြန်မာလို ဝတ်ပြုကိုးကွယ်ခြင်း အစီအစဉ်မှာ ပတ်တိုင်း လာရောက်ပါဝင်နေကြသော ယုံကြည်သူ ဓမ္မမိတ်ဆွေများ၊ ပြီးတော့ ရပ်နီးရပ်ဝေးမှ ဓမ္မမိတ်ဆွေများအားလုံးကို တပည့်တော်ဆုရဲ့ကိုယ်စား ကြိုဆိုကြောင်း ရှေးဦးစွာ ဖော်ပြလိုပါတယ်။ ကျွန်တော်တို့ တနင်္ဂနွေနေ့ရောက်ရင် အပတ်တိုင်း ကျွန်တော်တို့ ဒီမှာ မနက် 9 နာရီမှာ မြန်မာလို ဝတ်ပြုကိုးကွယ်ခြင်း အစီအစဉ် ပြုလုပ်နေတာ ဖြစ်ပါတယ်။ တော်ယုံကြည်သူ ဓမ္မမိတ်ဆွေများအားလုံး အပတ်တိုင်း မော်လကေ ယုံကြည်သူ မိသားစုများနဲ့ ဘုရားသခင်ထံမှာ ဝတ်ပြုကိုးကွယ်ဖို့ရန်အတွက် လာရောက်ပါဝင်နိုင်ကြောင်း အားလုံးကို ဖော်ပြလိုပါတယ်။ ကျွန်တော်တို့ ကြေညာစရာမသွားခင်တော့ ဝင်စာကို ရှေးဦးစွာ ဖတ်လိုပါတယ်။ Anhte nai shang laika, ginwang ma shang wa shang laika hpe shawng hti na re. Dai ningwang mung Tam Baw Buga Hkam Lap Baw Guru Seng Maw Ginwang, Ginlam, 2012 matut manoi akyu hpyi na hte seng ai lam. Hkungga let Hkawk Buga Hpung a ningwang mung du hte, lahkawn ni hpang de, lahta na ginlam hte maren, shana shatsam dat ga ai. Guru Seng Maw Ginwang a sumsing nga lang na kasa hpawng, Uga ka, 1 mani 1, 2025 hta, myit hkrum law dan da sai hte maren, amyu sha hte mungdan a matu laksan, 2012 matut manoi arau sha tinang a buga kata hkap htup ai shara ladat hte masat da ai nhtoi hta, buga hpung shagu akyu hpyi sa wa ga ngu gade mat ga ai law. Akyu hpyi na lam, langai, KBC ginwang buga hpung ni galaw nga ai, sasana magam bungli ni awng dang na matu, lahkawng, amyu sha hte mungdan a matu, masum, hpyen yen tsin-yam hkrum shang nga ai ni a matu, mali, hkingra hpyen, nnan nawn tsin-yam hkrum shang nga ai ni a matu, manga, Wunpawng amyu sha ni, sut du, lauban kaba, hpaji mungnu ni law jat wa lu na matu, kru, nang hpang hpe koi gam lu ai amyu sha tai nga lu na matu, sanit, tinang dinghku dinghkrai a matu, lamang akyu hpyi na nhtoi gaw, June 14, 2025, wat hpang 6 ya shani rai na re. Aten gaw, jahpawt hkying 6 na shana daw hkying 6, 6 hpa rai na re. Hkristu a magam hta, Reverend Doctor Wa Sa Baw Naw, mung du Guru Seng Maw Ginwang, Reverend Hkum Ja La, Lam Gam Dap Kaw Guru Seng Maw Ginwang, dai gaw anhte ginwa kaw na, lam gam dap kaw na, anhte buga de, dai kaw na, kawmti ni kaw na woi wa na, 2012 anhte lusha ga akyu hpyi ai, matut manoi arau sha akyu hpyi na lam shatsam wa hku re, ya anhte Mawleki kaw gaw, anhte la kawmti hpawn wa woi wa na, anhte yawng shang naw du hkra, ladat shaw na, anhte hpawt di na hpawt di, 6 ya shani rai na re, dai gaw anhte 2012, gaw anhte ma baw lawm ai, akyu hpyi na lam hte seng nna, dai hku na anhte arau sha, akyu hpyi sa wa na matu, anhte shana matu na dai hku rai sai. Chyeju kaba sai. ကျွန်တော်တို့ မော်လကေရဲ့ ဗုဒ္ဓဟူးနေ့ည ညနေပိုင်း ဝတ်ပြုကိုးကွယ်ခြင်း အစီအစဉ်မှာလည်း ကျွန်တော် ဒီကျရောက်တဲ့ အိမ်ထောင်မိသားစုမှာ ကျွန်တော် အိမ်ထောင်မိသားစုများ ကြိုဆိုလက်ခံတဲ့ အတူတကွ ပြန်လည်ပြီးမှ ပြုလုပ်သွားဖို့ရန်အတွက် ဖြစ်ပါတယ်။ ကျရောက်တဲ့ အိမ်ထောင်မိသားစုများ ကျွန်တော်တို့ ကျွေးမွေးဖို့ရန်အတွက် အဆင်မပြေရင်လည်း ကျွန်တော် ကိစ္စမရှိပါဘူး။ အဓိကတော့ ဆုတောင်းခွန်အားယူခြင်းနဲ့ အာဟာရခွဲခြင်း အစီအစဉ် ဖြစ်ပါတယ်။ အဲဒါကြောင့် ကျရောက်တဲ့ အိမ်ထောင်မိသားစုများ ဗုဒ္ဓဟူးနေ့ ညနေပိုင်း ဝတ်ပြုကိုးကွယ်ခြင်း အစီအစဉ်မှာ ပါဝင်နိုင်ဖို့ရန်အတွက် အားလုံးကို ပြန်လည်ပြီးမှ နှိုးဆော်ချင်ပါတယ်။ ဒီတော့ ကျွန်တော် လာမယ့်အပတ်မှာကျရင် ကျွန်တော် ဒီဖခင်များနဲ့ တနင်္ဂနွေဝတ်ပြုကိုးကွယ်ခြင်းအစီအစဉ် ဖြစ်မှာဖြစ်တယ်။ တော့ ဖခင်များအားလုံး စုံစုံညီညီ ပါဝင်ဖို့ရန်အတွက် ပြင်ဆင်ဖို့ရန်အတွက် အားလုံးကို ကြေညာခြင်းဖြစ်ပါတယ်။ ပြီးတော့ 2025-2026 ပညာသင်နှစ် ECC မူကြိုကျောင်း ကျွန်တော် မော်လမြိုင်တပည့်တော်စုမှာ ဖွင့်လှစ်ထားသော ECC မူကြိုကျောင်းကို ကျွန်တော် ဖွင့်လှစ်နေပြီဖြစ်ပါတယ်။ သားသမီးရှိတဲ့ မိဘများ၊ ကိုယ့်ရဲ့သားသမီးများကို မူကြိုကျောင်း မအပ်နှံနိုင်သေးရင် ဖြစ်ရင်တော့ လာရောက်ပြီးမှ အပ်နှံဖို့ရန်အတွက်ဖြစ်တယ်။ ပြီးတော့ ကိုယ့်ရဲ့ပတ်ဝန်းကျင်မှာ မူကြိုတက်အရွယ်ဖြစ်ပြီးမှ မူကြိုကျောင်းမှာ မလာရောက်နိုင်သေးတဲ့ ကိုယ့်ရဲ့မိတ်ဆွေများရှိရင် အားလုံးကို ပြောပြဖို့ရန်အတွက် အားလုံးကို ဖော်ပြခြင်းဖြစ်ပါတယ်။ Anhte komiti ni, anhte dai na wa, anhte sak hpawng nga nna re, hpa na bai shanhte bai jaw sa wa na re. ပြီးတော့ အခုအချိန်မှာ ကလေးများကို ကျွန်တော် ဒီ လက်ဆောင် ချီးမြှင့်သွားမှာဖြစ်ပါတယ်။ ဒီညဆိုရင် ကလေးများနဲ့ အစီအစဉ် ဖြစ်ရာလျော်စွာ ဒီ KG ကနေ Junior High တော့ ဒီမနက်ပိုင်းမှာတော့ အစီအစဉ် ပြုလုပ်သွားပြီဖြစ်တယ်။ အခုကျတော့ ဒီ နို့စို့ကလေးပေါ့နော်၊ နို့စို့ကလေးများကို ကျွန်တော် အသင်းတော်က ပြင်ဆင်ထားတဲ့ ကလေးများနဲ့ လက်ဆောင်ကို ချီးမြှင့်သွားမှာဖြစ်ပါတယ်။ ဒါကြောင့် နို့စို့ကလေးရှိတဲ့ မိခင်များ မတ်တတ်ရပ်ပြီးမှ လက်ဆောင်ကို လက်ခံဖို့ရန်အတွက် ဖြစ်ပါတယ်။ လူငယ်များကနေ ချီးမြှင့်သွားမှာဖြစ်ပါတယ်။ နို့စို့ကလေးများပေါ့နော်။ KG ကနေ Junior High ပြီးတော့ ကျွန်တော် ဒီမနက် ချီးမြှင့်သွားပြီဖြစ်တယ်။ အခုကျတော့ နို့စို့ကလေးများ 3 နှစ်အောက်ပေါ့နော်။ ပြီးတော့ ဒီအခုချိန်မှာ ကလေးများအတွက် ကျွန်တော် သိက္ခာတော်ဆရာတွေမှာ ဆန္ဒပေါ်မှာ အထူးဆုတောင်းပေးတော့မှာဖြစ်တယ်။ ဒါကြောင့် ကလေးများ ကိုယ်ထိုင်နေရာကနေ မတ်တတ်ရပ်ဖို့ရန်အတွက်ဖြစ်တယ်။ ကလေးဆိုတဲ့အချိန်မှာတော့ ဒီနောက် မော်လမြိုင်အသင်းတော်မှာကျတော့ 15 နှစ်အောက်ကိုတော့ ဒီကလေးများလို့ သတ်မှတ်ထားတာဖြစ်ပါတယ်။ 15 နှစ်ပြည့်ပြီးမှ အထက်ဆိုပြီးတော့ ဒီလူငယ်မှာတော့ စာရင်းထည့်ထားတာဖြစ်ပါတယ်။ ဒါကြောင့် 15 နှစ်ပြည့်တဲ့အောက်ပေါ့နော် ကလေးများအတွက်ဖြစ်ပါတယ်။ တော့ အခုချိန်မှာ ဒီဆရာကြီး Reverend မောင်ချမ်းကောကနေ ကလေးများအတွက် အထူးဆုတောင်းပေးတော့မှာဖြစ်ပါတယ်။ တပည့်တော်ဆုနဲ့ ပညာဆရာများကို